ต้องอยู่ที่กัมพูชานะครับ หรือว่าไม่มีสิ่งอะไรก็แล้วแต่นะ ก็ขอความร่วมมือให้เดินทางกลับมานะครับ เพื่อความปลอดภัยในชีวิตและทรัพย์สินของคนไทยที่อยู่ในประเทศกัมพูชานะครับ ก็หากกองกำลังบูรพานะครับ ประเมินสถานการณ์แล้ว สถานการณ์บ้านเมืองดีขึ้นนะครับ ก็อาจจะมีคำสั่ງเปลี่ຍນແປງนะครับ แต่ตอนนี้เรายังเป็นคຳສັ່ງນີ້ຢູ່ຄັບ. ຖືວ່າ ໜັກນະ. ແມ່ນ ກໍຄືໄທໜ້າຈະເອົາຈິງແລ້ວນະ ບ່າວນ້ອຍ ເພາະວ່າ ຄັບ ກອງກຳລັງບູລະພາຂໍຄວາມຮ່ວມມືຈາກພີ່ນ້ອງປະຊາຊົນທີ່ອາໄສຢູ່ທີ່ກຳປູເຈຍເນາະ ຄັບ ໃຫ້ເດີນທາງກັບມາຍັງປະເທດໄທ ເພື່ອຄວາມປອດໄພຂອງຊີວິດ ແລະ ຊັບສິນເລີຍນະ. ຄັບ ຢ້ຳຄຳນີ້ ນັ້ນໝາຍຄວາມວ່າ ຖ້າເກີດທາງກຳປູເຈຍນີ້ຍັງເປັນຮູບການນີ້ຢູ່ ອາດຈະມີການ ຄືກ່ອນໜ້ານີ້ເນາະ ທີ່ໄທເຂົາຍັງແບບຍຶກໆຍັກໆນີ້ ເຂົາອາດຈະເປັນຫ່ວງປະຊາຊົນຂອງເຂົາທີ່ຢູ່ໃນກຳປູເຈຍນະຄັບ. ແມ່ນ ເຂົາກໍເລີຍແບບຢາກເຮັດຫຍັງກໍລັງເລ ແມ່ນບໍ່? ຢາກເຮັດຫຍັງກໍລັງເລ ຢາກລົງມືກໍລັງເລ ແຕ່ ນະຕອນນີ້ ແລະ ເວລານີ້ ເພິ່ນຂໍຄວາມຮ່ວມມືຈາກປະຊາຊົນທີ່ທຳງານຢູ່ກຳປູເຈຍ ແມ່ນ ໃຫ້ກັບເຂົ້າມາປະເທດດ່ວນ ແລ້ວຄົນທີ່ຈະເຂົ້າໄປໃນກຳປູເຈຍ ແມ່ນຫ້າມເຂົ້າໄປ ບໍ່ວ່າຈະເຂົ້າໄປໃນຖານະຫຍັງ ຖານະພະນັກງານໂຮງແຮມ ຫຼືວ່າຖານະພະນັກງານບ່ອນຄາສິໂນກໍແລ້ວແຕ່ເນາະ ຄືຄົນໄທນີ້ນະຄັບ ເຂົາຫ້າມຄົນໄທເຂົ້າໄປທຳງານຢູ່ກຳປູເຈຍນະຄັບ. ແມ່ນ ຖືວ່າມາຮອດຂັ້ນເດັດຂາດນະ. ແມ່ນ ຂັ້ນເດັດຂາດ ສະຖານະການ ມັນຈະຄິດວ່ານະ ເພາະວ່າທາງຝັ່ງໄທນະ ເມື່ອກ່ອນກໍຄືພະຍາຍາມພູດຄຸຍທຸກຢ່າງກັບທາງຝັ່ງກຳປູເຈຍ ແລ້ວກໍບໍ່ອອກຂ່າວເນາະ. ຄັບ ໝາຍເຖິງວ່າທາງຜູ້ຫຼັກຜູ້ໃຫຍ່ ທາງນາຍົກລັດຖະມົນຕີເພິ່ນກໍບໍ່ຄ່ອຍໄດ້ເປັນອອກຂ່າວ ຫຼືວ່າໂພສຫຍັງແລ້ວແຕ່ ຄັບ ເພື່ອເປັນການເຮັດໃຫ້ອີກຝ່າຍບໍ່ພໍໃຈເນາະ. ຄັບຜົມ ແຕ່ຝັ່ງກຳປູເຈຍນັ້ນບໍ່ເຄີຍຢຸດເຄີຍຢ່ອນໃນການທີ່ຈະໂພສ ຫຼືວ່າຕໍ່ວ່າທາງຝັ່ງໄທເນາະ. ຄັບ ແລ້ວກໍຮຽກຮ້ອງນູ້ນນັ້ນນີ້ເນາະ ທັງໆທີ່ບາງສິ່ງບາງຢ່າງ ຢ່າງເຊັ່ນວ່າປິດດ່ານເນາະ. ຄັບຜົມ ກຳປູເຈຍເປັນຄົນປິດ ແຕ່ກໍບອກວ່າໃຫ້ໄທ ບັງຄັບໃຫ້ໄທເປີດ. ຄັບ ເນາະ ບັງຄັບໃຫ້ໄທເປີດ ພໍໄທປິດແລ້ວກໍບັງຄັບໃຫ້ໄທເປີດ. ຄັບ ຂະໜາດບໍ່ໄດ້ປິດນະ ແຄ່ເປັນການເລື່ອນໄລຍະເວລາປິດຊື່ໆ. ຄັບ ແຕ່ຍັງບັງຄັບບອກໃຫ້ໄທໄມ່ເປີດນະ ຈະແບນຢ່າງນູ້ນຢ່າງນີ້ ແຕ່ມາເຖິງຕົງນີ້ໄທກໍຄົງຈະໝົດຄວາມອົດທົນເນາະ. ຄັບ ຢ່າງທີ່ເມື່ອວານນີ້ທ່ານນາຍົກລັດຖະມົນຕີເພິ່ນຄ່ອນຂ້າງທີ່ມີທ່າທາງຂຶງຂັງນະ. ປົກກະຕິ ຄັບ ເພິ່ນຊິເປັນຄົນທີ່ເວົ້າຫວານເນາະ ອ່ອນໂຍນເນາະ ເພິ່ນເປັນກຸລະສະຕີເນາະ. ຄັບ ເປັນຜູ້ຫຼັກຜູ້ໃຫຍ່ ເປັນຜູ້ຫຼັກຜູ້ໃຫຍ່ ເປັນຜູ້ຍິງພ້ອມ. ຄັບ ເພິ່ນຊິເວົ້າຫວານອ່ອນໂຍນ ແຕ່ເມື່ອວານເພິ່ນບອກວ່າ ປະເທດໄທເອງກະມີສັກສີພໍເນາະນະ. ຄັບ ແລ້ວກໍມີກອງກຳລັງພໍທີ່ ຄັບ ຈະບໍ່ໃຫ້ໃຜກໍແລ້ວແຕ່ທີ່ຈະມາລະລານ ເພາະເພິ່ນໃຫ້ກຽດສະເໝີຢູ່ແລ້ວ. ເພິ່ນໃຫ້ກຽດເຖິງ ບໍ່ວ່າຊິເປັນການເວົ້າການຄຸຍຫຍັງກໍແລ້ວແຕ່ ເພິ່ນຊິບໍ່ມາອອກຂ່າວມົ້ວຊົ່ວນະ. ຄັບ ເພິ່ນໃຫ້ກຽດອີກຝ່າຍ ແຕ່ ນະຕອນນີ້ຄືມັນຄົງຈະ ເຫຼືອອົດ ເຫຼືອອົດເຫຼືອທົນແລ້ວເນາະນະ. ເພາະວ່າກອງກຳລັງທາງບູລະພານີ້ເພິ່ນສັ່ງ ເໝືອນມີຄຳສັ່ງໃຫ້ປະຊາຊົນຕ້ອງອອກມາ ອົບພະຍົບຕົວເອງອອກມາຫັ້ນນະ. ອອກມານະຄັບ ອອກມາແລ້ວກໍຖ້າໃຜຈະເຂົ້າໄປກໍຄືບໍ່ໃຫ້ເຂົ້າ ບໍ່ໃຫ້ເຂົ້າ ນະຄັບ. ໂອ້ໂຫ ຖືວ່າກຳປູເຈຍຕອນນີ້ນະ ຢູ່ໃນສະຖານະການວິຕົກກັງວົນແລ້ວນະ. ແນ່ນອນ ເປັນຄົນທີ່ຢູ່ຫົວດຽວກະທຽມລີບເດ້. ແນ່ນອນ ເພາະວ່າຈີນກໍບໍ່ເອົານຳແລ້ວ ກໍບໍ່ເອົານຳແລ້ວ. ກ່ອນໜ້ານີ້ນະຄັບ ມັກຈະອ້າງວ່າຈີນຈະສົ່ງອາວຸດມາ ຈີນຈະສົ່ງປືນໃຫຍ່ມາໃຫ້ ອາວຸດໜັກທີ່ທັນສະໄໝມາກນະ. ມັກຈະມີທະຫານທາງກຳປູເຈຍນີ້ອອກມາຂູ່ໄທເນາະ ໃຫ້ໄທຖອນກຳລັງ ເພາະວ່າຈີນຕຽມໜູນຫຼັງກຳປູເຈຍນະຄັບ. ແຕ່ພໍຈີນເຂົາ ເດືອນໜຶ່ງ 2 ເດືອນຜ່ານໄປ ຈີນເຂົາກໍບໍ່ເຫັນສົ່ງຫຍັງມາ ກໍພາກັນສ້າງພາບ AI ເນາະ ເພື່ອມາຫຼອກປະຊາຊົນ. ໂອ້ ນະຄັບ ເພື່ອມາຫຼອກປະຊາຊົນ ພໍດີຫຼອກໄປຫຼອກມານະ ຄົນໄທເຂົາກໍເປີດເຜີຍອີກວ່າ ອັນນີ້ຄືພາບ AI ບໍ່ແມ່ນພາບຈິງເນາະ. ແລ້ວກຳປູເຈຍກໍເລີຍແບບເລີ່ມອອກມາເວົ້າວ່າ ໃຫ້ລາວນີ້ເຂົ້າຂ້າງກຳປູເຈຍ ໃຫ້ພະມ້ານີ້ເຂົ້າຂ້າງກຳປູເຈຍ ໃຫ້ມາເລເຊຍເຂົ້າຂ້າງກຳປູເຈຍນະ. ເພາະວ່າກ່ອນໜ້ານີ້ນັ້ນ ບໍ່ວ່າຈະລາວ ບໍ່ວ່າຈະພະມ້າ ບໍ່ວ່າຈະມາເລເຊຍເນາະ ຄົນໄທນີ້ດູຖູກສາລະພັດນະ ເພິ່ນພະຍາຍາມແບບປຸກໃຈນະ. ອໍ ປຸກໃຈ ພະຍາຍາມແບບວ່າເຊື່ອມໂຍງເພື່ອໃຫ້ຄົນປະເທດເຫຼົ່ານີ້ ຄັບ ເຂົ້າຂ້າງຂະເໝນ. ພະຍາຍາມໃຫ້ລາວ ພະມ້າ ມາເລຫຍັງນີ້ຄຽດໃຫ້ໄທ ຄຽດໃຫ້ໄທ ຜິດໃຈກັບໄທ ຜິດໃຈກັບໄທ ແລ້ວໃຫ້ໄປຢູ່ຂ້າງຂະເໝນເນາະ. ແຕ່ລາວເຂົາກໍບໍ່ໄດ້ໂງ່ ເຂົາກໍຕັດຫາງປ່ອຍວັດຄືກັນ. ເຂົາບໍ່ເອົານຳເນາະ ພະມ້າ ມາເລຫຍັງເຂົາກໍບໍ່ເອົານຳນະ. ຄືຕອນນີ້ຢູ່ຫົວດຽວກະທຽມລຽບນະ ຢູ່ໂຕຄົນດຽວຕອນນີ້ນະ ກໍເລີຍເກີດວິຕົກກັງວົນແຫຼະຊຸມື້ນີ້. ມື້ເຊົ້ານີ້ມີຄລິບອອກມາອີກແລ້ວນະ ວ່າ ຄລິບກ່ຽວກັບໂດຣນນະ ໂດຣນ ຄືໄທນີ້ເຂົາຈະໃຊ້ໂດຣນຢູ່ແລ້ວໃນການລາດຕະເວນນະ. ເຂົາບໍ່ຄືຂະເໝນນະ ຂະເໝນນີ້ຈະໃຊ້ກຳລັງພົນ ອໍ ໃນການລາດຕະເວນ ບໍ່ວ່າຈະຝົນຕົກ ຟ້າຮ້ອງ ກໍຕ້ອງໄປ ກໍອອກໄປລາດຕະເວນ. ແຕ່ໄທທຸກວັນນີ້ເຂົາຢູ່ໃນ ເອີ້ນວ່າຫຍັງກໍ ມັນຄວາມລ້ຳສະໄໝອະ ເຂົາຢູ່ໃນທັບຂອງເຂົາອະ. ແມ່ນ. ເຂົາໃຊ້ໂດຣນ ກໍໄຮເທັກແລ້ວ ຫຼາຍສິບລຳອະ ໃນການອອກລາດຕະເວນ. ແຕ່ ໂດຣນມັນໄຮ້ຄົນຂັບຢູ່ແລ້ວ. ແມ່ນໆ ທີ່ວ່າໂດຣນອອກລາດຕະເວນນີ້ ບໍ່ແມ່ນຝັ່ງໄທເປີດເຜີຍນະ ແຕ່ເປັນຄົນກຳປູເຈຍເອງມາເປີດເຜີຍ. ອໍ ເພາະວ່າທະຫານກຳປູເຈຍນີ້ວິຕົກກັງວົນ ແຄ່ເຫັນໂດຣນນະວິ່ງກະເຈິງອະ. ຢ່າລືມນະວ່າໂດຣນນະມັນຕິດອາວຸດໄດ້ໄງ. ຄັບຜົມ. ໄມ່ໄດ້ລາດຕະເວນໄດ້ຢ່າງດຽວນະ. ໂອ້ ໂດຣນນີ້ຄືຕິດອາວຸດທີ່ທັນສະໄໝ. ຄັບ. ຄ່ອນຂ້າງທີ່ຈະມີຄວາມອັນຕະລາຍເນາະ ອາວຸດຂອງໂດຣນນີ້. ຄຳວ່າໂດຣນຄືໂດຣນປິດຊີບອະ. ໄລຍະໃນການວິ່ງອະຄື 1,000 ເມັດອະ. ລະບົບເໝືອນດາວທຽມເລີຍ. ອໍ ຖືວ່າຈັບອັນນີ້ເລີຍແມ່ນບໍ່? ແມ່ນ. ເຣດາຈັບເລີຍ ແລ້ວກໍແມ່ນຍຳອີກນະ. ໂອ້ ນັ້ນແຫຼະ ແຄ່ເຫັນໂດຣນແລ້ວກໍ ໂອ້ໂຫ ວິຕົກກັງວົນ. ຄືມື້ເຊົ້ານີ້ມີຄົນຂະເໝນເນາະ ອອກມາອັດຄລິບ ບອກວ່າໄທຢ່າເຮັດແບບນີ້ນະ ຢ່າເອົາໂດຣນມາສອດສ່ອງແບບນີ້ ຈະມາສືບຫາອະໄລ ເພິ່ນວ່າ. ຈະມາສອດສ່ອງທຳໄມນະ? ຈິງໆອະ ມັນກະເປັນເລື່ອງປົກກະຕິຢູ່ແລ້ວເນາະ ແຕ່ວ່າພວກເພິ່ນນີ້ວິຕົກກັງວົນເອງນະ. ແຕ່ວ່າໂດຣນນີ້ ໂດຣນປະເທດໄທມີຫຼາຍຮູບແບບ ມີໂດຣນຕິດອາວຸດ ແລ້ວກໍມີໂດຣນແບບທຳມະດາ. ມີຮອດໂດຣນແບບວ່າສົ່ງສະບຽງນະຂອງໄທ. ແມ່ນ. ມີຮອດໂດຣນສົ່ງສະບຽງ. ຄືໂດຣນເຂົາມີຫຼາຍຮູບແບບເນາະ ແຕ່ວ່າຂະເໝນນີ້ຢ້ານເນາະ ເພາະຢາກແລ່ນຕຳກົກກ້ວຍພຸ້ນແຫຼະ. ເຮີ້ຍ ເພາະວ່າໂດຣນນີ້ມັນເປັນຫຍັງທີ່ມັນໄຮ້ຄົນຂັບ ແລ້ວມັນແບບວ່າ ຄືສົມມຸດເຈົ້າຍິງໂດຣນ ຄັບ ມັນບໍ່ມີໃຜເປັນຫຍັງເດ້ເນາະ. ແຕ່ໃນຂະນະທີ່ທະຫານຂອງກຳປູເຈຍປຸບ ໃຊ້ກຳລັງພົນ ຄັບ ຖ້າໂດນຍິງປຸບຄືຈົບນະເຈົ້າ. ຄືແບບຢູ່ແບບວ່າກອງກຳລັງລາບເນາະ ທາງລາບກະຄົນເຂົາກໍຍິງ ທາງເທິງໂດຣນກໍຍິງ ຈັ່ງຊີ້ນະ ຄືແບບຈັກຊິລະວັງທາງໃດຫັ້ນນະ ທັງພາກພື້ນດິນ ທັງອາກາດເນາະ. ຄືແບບວິຕົກກັງວົນແລ້ວບັດນີ້ຮະ ກຳປູເຈຍຕອນນີ້ເນາະ ຄືແບບຢູ່ໃນອາການໂຄມ່າຫັ້ນນະ ເນາະ. ກໍຄືປົກກະຕິອາດຈະພະຍາຍາມປຸກປັ່ນໃຫ້ທັງລາວ ທັງມາເລເຊຍ ທັງມຽນມາ ຄັບ ໃຫ້ແບບວ່າຮ່ວມກັບກຳປູເຈຍເພື່ອກຽດຊັງໄທ. ແມ່ນ. ເພື່ອທີ່ຈະປຸກປັ່ນຜູ້ຄົນເຫຼົ່ານີ້ເພື່ອໃຫ້ເປັນພວກວ່າຊັ້ນໄປ ແມ່ນບໍ່? ຄັບຜົມ. ແຕ່ຄົນເຫຼົ່ານີ້ເຂົາບໍ່ຫຼິ້ນນຳ ເພື່ອນບ້ານເຫຼົ່ານີ້ບໍ່ຫຼິ້ນນຳ. ເຂົາບໍ່ຫຼິ້ນນຳຢູ່ແລ້ວເນາະ. ເຂົາຊິຫຼິ້ນນຳຫຍັງ ເຂົາໄດ້ປະໂຫຍດຫຍັງຈາກກຳປູເຈຍ? ຕັ້ງແຕ່ນ້ອຍຈົນໃຫຍ່ ບໍ່ໄດ້ຍິນຄົນລາວວ່າໄດ້ເຮືອນໄດ້ຊານຫຍັງຈາກກຳປູເຈຍ ມີແຕ່ໄດ້ຈາກໄທ. ແມ່ນ. ເພາະນັ້ນຄົນລາວຊິເປັນບ້າຫຍັງຊິໄປທຸບໝໍ້ເຂົ້າໂຕເອງນະ ແມ່ນບໍ່? ທຸບໝໍ້ເຂົ້າໝໍ້ແກງໂຕເອງ ເຂົາບໍ່ໄດ້ເປັນບ້າ ຄືຂະເໝນຊຸມື້ນີ້ແຫຼະ ທຸບໝໍ້ເຂົ້າໝໍ້ແກງໂຕເອງ ລ່າສຸດເປັນຈັ່ງໃດ? ນະ ລ່າສຸດ ລຳບາກແລ້ວບັດນີ້ ງານກໍບໍ່ໄດ້ເຮັດ ໄຟກໍບໍ່ມີ ເນັດກໍບໍ່ມີນະ. ລຳບາກ. ເຫັນບໍ່? ສຸດທ້າຍກໍໝາຫົວເນົ່າ. ແລະອີກຢ່າງສະຖານະການແບບນີ້ເນາະ ຄົນເພື່ອນບ້ານເຂົາກໍຕ້ອງເບິ່ງສະຖານະການນີ້ແຫຼະວ່າ ຄັບຜົມ ເຫດຜົນ ເຫດແລະຜົນມາຈາກໃສເນາະ. ແມ່ນ. ໃຜເປັນຜູ້ເລີ່ມ ໃຜເປັນຜູ້ກະທຳ. ຄັບ. ເພາະສະນັ້ນມັນຍາກເຫຼືອເກີນທີ່ຈະໃຫ້ໃຜຜູ້ໃດຜູ້ໜຶ່ງຢູ່ໆກໍເອົາຕົວເອງເຂົ້າໄປຢູ່ໃນຈຸດໆທີ່ມັນອັນນີ້ນະ. ຄັບ. ເພາະວ່າຢ່າງທີ່ບ່າວນ້ອຍບອກວ່າ ເຂົາກໍບໍ່ໄດ້ປະໂຫຍດຫຍັງ ນອກຈາກບໍ່ໄດ້ປະໂຫຍດແລ້ວ ຈະຕ້ອງຫາສັດຕູໃຫ້ຕົວເອງບໍ່? ຄັບຜົມ. ເຂົາບໍ່ເອົາແນ່ນອນ ເພາະວ່າເປັນມິດກັນດີໆເນາະ ມີຄວາມສຳພັນທີ່ດີຕໍ່ກັນ. ຄັບ. ຢ່າງເຊັ່ນລາວກັບໄທຄູ່ມື້ນະ ບໍ່ແມ່ນວ່າບ່າວແຈັບວ່າເອົາມາເວົ້ານະ ຕອນນີ້ບ່າວແຈັບເວົ້າສະເໝີວ່າສະພານເນີ້ຍ ໜຶ່ງ ສອງ ສາມ ສີ່ ຍັງບໍ່ພໍ ມີຫ້າອີກ. ຄັບ. ເຊື່ອມຫາກັນ ມີຫ້າ ແລະມີຫົກອີກ ມີຫ້າມີຫົກ. ເພາະສະນັ້ນສິ່ງເຫຼົ່ານີ້ມັນເກີດຂຶ້ນໄດ້ສະເໝີໆ ເພາະວ່າມັນຕ້ອງມີຄວາມຮ່ວມມືກັນນະບ່າວນ້ອຍ ບໍ່ແມ່ນ ຄັບ ໃຜຜູ້ໃດຜູ້ໜຶ່ງຊິເຮັດສະພານຂ້າມຫາບໍ່ໄດ້ນະ. ຢ່າວ່າແຕ່ໃຫ້ພີ່ນ້ອງຊາວລາວໄປເປັນມິດກັບຂະເໝນໃນຕອນນີ້ເລີຍນະ ຖ້າຫາກວ່າພີ່ນ້ອງຊາວລາວຢາກເປັນມິດກັບຂະເໝນ ຫຼືວ່າຢາກໄປຢູ່ຂ້າງຂະເໝນ ເຂົາໄປຢູ່ແຕ່ດົນແລ້ວ. ຊາຍແດນຂະເໝນກັບລາວກໍຕິດກັນຄືກັນກັບໄທກັບລາວ ແຕ່ວ່າຄົນລາວນີ້ມາໄທ ເຂົາບໍ່ໄປຂະເໝນເນາະ ກໍຮູ້ເຫັນກັນຢູ່ແລ້ວນະຄັບເນາະ. ນັ້ນແຫຼະນະຄັບພີ່ນ້ອງເນາະ ກໍຢາກໃຫ້ຮູ້ຈັກສຳນຶກແດ່ເນາະ ແມ່ນ ເລື່ອງມັນມາຮອດຈຸດນີ້ແລ້ວນະ. ແມ່ນ ກໍຄືຖ້າເກີດຍັງບໍ່ຢຸດບໍ່ຢ່ອນ ເອົາຈິງນະ ຖ້າຍັງບໍ່ຢຸດບໍ່ຢ່ອນ ກໍຄື ຄັບ ໂດຍສະເພາະທາງຜູ້ຫຼັກຜູ້ໃຫຍ່ເອງກໍນະ ຄື ຄັບ ອາດຈະມີແບບວ່າເລື່ອງລາວຫຍັງຕ່າງໆ ຄືພະຍາຍາມກົດດັນຝັ່ງໄທ ຫຼືພະຍາຍາມກະທຳ ຫຼືພະຍາຍາມພູດ ພະຍາຍາມໂພສຕະຫຼອດ. ຄັບຜົມ. ປະຊາຊົນເອງຍັງບໍ່ພໍນະ ຄືປະຊາຊົນເອງກໍຫຼາຍຄົນທີ່ພະຍາຍາມທີ່ຈະສ້າງສະຖານະການ ຫຼືພູດຈາຫຍັງແລ້ວແຕ່ ເໜັບແນມໄທສະເໝີໆເລີຍນະ. ຄັບ. ບໍ່ຢຸດບໍ່ຢ່ອນ. ບັດທີນີ້ໃນຄວາມສຳພັນນີ້ ບໍ່ສະເພາະແຕ່ທາງຜູ້ໃຫຍ່ນະ ຄັບ ບ່າວນ້ອຍ ກາຍເປັນປະຊາຊົນເອງກັບຄວາມສຳພັນນີ້ຍ່ຳແຍ່ແຮງຂະໜາດ. ຄັບ. ເພາະສະນັ້ນແລ້ວ ມັນນອກຈາກໄດ້ຢູ່ຄົນດຽວສະເໝີໄປແລ້ວນີ້ ຕະຫຼອດໄປແລ້ວນີ້ ເຈົ້າອາດຈະຖືກບອຍຄອດຈາກເພື່ອນຮອບປະເທດນະ ບັດນີ້ ເພື່ອນມິດຮອບປະເທດທີ່ເຈົ້າຄິດວ່າ ແມ່ນ ເມື່ອກ່ອນລາວກໍຄືມິດເນາະ ຫວຽດນາມກໍຄືມິດ ມາເລ ພະມ້າເຫຼົ່ານີ້ເນາະ. ຄັບ. ເຈົ້າຄົງຄິດວ່າໄທນີ້ຄືສັດຕູ. ຄັບຜົມ. ແຕ່ຈິງໆແລ້ວ ໃນເມື່ອເຈົ້າເປັນຜູ້ກະທຳແກ່ປະເທດໄທນີ້ ຄົນເຫຼົ່ານີ້ເຂົາກໍມີຕາເດ້. ຄັບ. ເຂົາກໍເບິ່ງ ພໍເຂົາເຫັນປຸບ ອ້າວ ໃຜເປັນແນ່ຖືກກະທຳບາດນີ້. ຄັບຜົມ. ເຂົາບໍ່ເອົານຳເດ້ ຄົນເຫຼົ່ານີ້ເຂົາບໍ່ເອົານຳແມ່ນບໍ່ລະ? ນັ້ນແຫຼະນະຄັບເນາະ ພີ່ນ້ອງກະ ທຸກຄົນມີຄວາມຄິດເຫັນຈັ່ງໃດນະຄັບ ກັບໃນປັດຈຸບັນນີ້ນະຄັບ ທຸກຄົນມີຄວາມຄິດເຫັນນະ ເຊື່ອວ່າຫຼາຍໆຄົນກະຄິດບໍ່ແຕກຕ່າງອີ່ຫຍັງກັບບ່າວນ້ອຍກັບບ່າວແຈັບດອກນະ. ຄັບຜົມ. ນະຄັບ ກະຄອມເມັນໄວ້ໃຕ້ຄລິບວິດີໂອນະຄັບ. ສຳລັບຄລິບນີ້ ບ່າວນ້ອຍກັບບ່າວແຈັບຂໍຕົວລາໄປກ່ອນຄັບຜົມ. ສະຫວັດດີຄັບ. ສະຫວັດດີຄັບ.